हे देव देव महादेव हे कैलाशपति केते दिन मोकल को शून्य करी रखि प्रभु केते दिन हे कैलाशपति हे वृषभ वाहन हे पार्वती पति अपन परानी पुत्री को पुत्र दान कर संतान को संतान दियो प्रभु नि संतान को संतान दियो इते जन्मे की पाप करिछि बोली केउ जन्मे की पाप करिछि बोली एते बड़ दंड देउछ प्रभु एते बड़ दंड देउछ ए महादेव मोकल को संतान दियो प्रभु मोकल को संतान दियो आज मोकल रे संतान नहीं बोली आज मोकल रे संतान नहीं बोली मो स्वामी मुह चाही पारुनी पदटे मो स्वामी सहित कथा है पारुनी ए कैलाशपति आपण मोकल को संतान दियो प्रभु मोकल को संतान दियो चिरदिन तब पाद तले प्रभु चिरदिन तब पाद तले ए अभाग्य निदासी होई रहिथिबो प्रभु ए अभाग्य निदासी होई रहिथिबो प्रभु महेश्वर तुहारी मोहर प्रभु महेश्वर तुहारी मोहर खेन बारे मो जणाण प्रभु खेन बारे मो जणाण हे प्रभु खेन बारे मो जणाण एबे तो से देव देव महादेव पाखरे ओ दुखर कहानी जणाइली वर्तमान पेलटा उछुरा हेलानी से आड़े मो स्वामी को आसीबा समयटा हे जाईची मो स्वामी के राज्य कार्य व्यस्त थिबे ठीक अछि मु टिके अपेक्षा करे
ବଡ଼ରାଣୀ ସୁରେଖା ଆଲୋ ଏ ବଡ଼ରାଣୀ ସୁରେଖା କାହିଁକି ମୌନ ହେଇଅଛ ଏଇ ପୂଜା ଗୃହେଲ ଆରେ ସତରେ କାହିଁକି କେଜାଣେ ମୋ ପ୍ରାଣ ପ୍ରିୟାର ଚନ୍ଦ୍ରମା ଭଳି ମୁଖମଣ୍ଡନଟା ମଉଳି ଯାଇଛି ବଡ଼ରାଣୀ ସୁରେଖା କଣ ହେଇଛି ପ୍ରାଣପ୍ରିୟ କୁହଲୋ କଣ ହେଇଛି ସ୍ୱାମୀ ସୁରେଖା ଆପଣ ଆସିଗଲେ ସ୍ୱାମୀ ହେଲେ ଜାଣି ନ ପାରିଲି ସ୍ୱାମୀ କେନ ତୁମର ଭକ୍ତିଭରା ଭୂମିଷ୍ଠ ପ୍ରଣାମ ଐଶ୍ୱଲକ୍ଷଣୀ ଭବ ସୌଭାଗ୍ୟବତୀ ଭବ ପୁତ୍ରବତୀ ଭବ ମହାରାଣୀ ପୁତ୍ରବତୀ ଭବ ସ୍ୱାମୀ ସୁରେଖା ଏ ଆପଣ କଣ କହୁଛନ୍ତି ସ୍ୱାମୀ ଏ ଆପଣ କଣ କହୁଛନ୍ତି ସୁରେଖା ଏ ଯାଏ ମୋ କୋଳରେ ଗୋଟିଏ ସନ୍ତାନ ନାହିଁ ସୁରେଖା ଆଉ ଆପଣ କହୁଛ ପୁତ୍ରବତୀ ଭବ ସୁରେଖା ଏ ଆପଣ କଣ କହୁଛନ୍ତି ସ୍ୱାମୀ ଏ ଆପଣ କଣ କହୁଛନ୍ତି ଆଲୋ ଏ ମହାରାଣୀ ସ୍ୱାମୀ ଦେବ ଦେବ ମହାଦେବ ଜନ ପ୍ରଜାବାସୀଙ୍କ ଯେତେବେଳେ ଡାକ ଶୁଣନ୍ତି ଆମର ମଧ୍ୟ ନିଶ୍ଚୟ ଡାକ ଶୁଣିବେ ଲୋ ଆମ କୋଳକୁ ନିଶ୍ଚୟ ସନ୍ତାନ ଦେବେ ସତରେ ସ୍ୱାମୀ ସେ ଦେବ ମହାଦେବ ଆମ କୋଳରେ ନିଶ୍ଚୟ ସନ୍ତାନ ଦେବେ ପ୍ରାଣପ୍ରିୟ ସ୍ୱାମୀ ଆଲୋ ଏ ସୁରେଖା ସ୍ୱାମୀ ଏଇ କଥା ପାଇଁ ଚିନ୍ତିତ ନ ହୋଇ ନହ କାତର ଲୋ ନହ କାତର ମହାରାଣୀ ସ୍ୱାମୀ ମହାରାଣୀ ଗୋମର ସ୍ୱାମୀ ନହ କାତର ଶୁଣିବେ ଈଶ୍ୱର ମହାରାଣୀ ଗୋମର ନହ କାତର ଶୁଣିବେ ଈଶ୍ୱର ସନ୍ତାନ ଜନ୍ମିବ ଦାଣ୍ଡରେ ଖେଳିବ ହସିବ ସଂସାର ସନ୍ତାନ ଜନ୍ମିବ ଦାଣ୍ଡରେ ଖେଳିବ ହସିବ ସଂସାର ମହାରାଣୀ ଗୋମର କହ କାତର ଶୁଣିବେ ଈଶ୍ୱର ମହାରାଣୀ ଗୋମର କହ କାତର ଶୁଣିବେ ଈଶ୍ୱର অনুভবী সে মহেশ্বর মন জানি দিয়তি বর অনুভবী সে মহেশ্বর মন জানি দিয়ন্তি বর মন বাছা পূর্ণ করিবে ঈশ্বর মন বাছা পূর্ণ করিবে ঈশ্বর দেবেন্দ্র গির মহারাণী গোমর কাহল কাতর শুনিবে ঈশ্বর মহারাণী গোমর কাহল কাতর শুনিবে ঈশ্বর হো মহারাণী দেব দেব মহাদেব ଆମ ଡାକ ନିଶ୍ଚୟ ଶୁଣିବେ ଲୋ ଆମ କୋଳକୁ ନିଶ୍ଚୟ ସନ୍ତାନ ଦେବେ ସତରେ ସ୍ୱାମୀ ହଁ, ସେ ସୁରେଖା। ଦେବ ମହାଦେବ ଆମ ଆମ ଡାକକୁ ନିଶ୍ଚୟ ଶୁଣିବ ଆଉ ଆମ କୋଳକୁ ନିଶ୍ଚୟ ସନ୍ତାନ ଦେବେ ସ୍ୱାମୀ ହଁ ପ୍ରାଣପ୍ରିୟ ସ୍ୱାମୀ ହେଲେ ସୁରେଖା ସ୍ୱାମୀ ବେଲଟା ଅତିବାହିତ ହେବାକୁ ଲାଗିଲାଣି ଲୋ ସ୍ୱାମୀ ଆସ ପ୍ରାଣପ୍ରିୟ ସାନ ରାଣୀ ସ୍ୱରୂପାକୁ ସାକ୍ଷାତ କରି ଚାଲିଯିବା ଦେବଦେବ ମହାଦେବଙ୍କ ଶରଣ ଭିକ୍ଷା ତଳେ ଠିକ ଅଛି ସ୍ୱାମୀ ହଁ ସୁରେଖା ତାହେଲେ ଯିବା ସ୍ୱାମୀ